उससे उसका स्टार्च और एक्सेस वो निकल जाता है, मतलब फिर वो मार्केट में लॉन्च हो गया है। तो हम प्रॉपर ये है, मतलब अभी हम 2-3 महीने से टेस्टिंग ही कर रहे हैं। हाँ। ये जो लोकल लोगों ने बनाया, स्पिनिंग सारा होता है, लेकिन उसमें क्या होता है, यहाँ ड्राइनेस की वजह से स्पिनिंग हो नहीं पाता है, क्योंकि जो हमारे जो यहाँ शीप का जो वूल है, उसका साइज बराबर नहीं होता है। टेस्ट करना चाहिए। ये ཚང་མ་སང་ང་ལ་ཉེ་ཞ་ཡི་ཀ་མི་ཌི་ཡ་པ་ལྷན་རྒྱས་ཚགས་པར་པ་ལྷན་རྒྱས་སི་ཀ་སྐྱོད་ཅེས་ལ་ཉེ་ཚོགས་ནས་སྙིང་ཐག་པ་ནས་ཐུགས་རྗེ་ཆེ་ཡ་ལེ། སྐྱོད་པ་ང་ཡ་ལེ་ཡི་ཀ་དག་ས་བིན་ཌི་ཨིན་ཊར་ནེ་ཤ་ནལ་དང་དེ་ནས་HDFC་གཉིས་ཀའི་ཟུང་རེ་ལ་ལེ། དག་ས་ང་ཏང་ཡི་ཀ་ཕུཌ་པྲོ་སེ་སིང་ཟིག་ཡ་ལེ། ང་ཏང་ཡི་ཀ་སེ་ཊབ་ཅོས་ཏེ་ནོག་ལེ། ཀ་ན་ང་ཏང་ལེས་དང་དེ་ནས་ཡི་ཀ་ང་ཏང་བེ་ཀ་རི་ལོ་ཀལ་དེ་ནས་ང་ཏང་དུན་ཀི་རེ་སི་པི་ཡོད་དེ་ནོག་ཡ་ལེ། སྐྱོད་པ་ཡུ་ང་ཡི་སེ་ཊབ་ཅོས་ཏེ་ལེ་ལག་བག་འདི་ཨོག་ཊོ་བར་རེ་ན་ཅོས་ཏེ་ནོག་ལེ། ད་ཡུ་ང་ཡི་དག་ས་ཨིན་ན་ཊེ་ནིང་ཧེ་ས་པེ་ཀ་ལེ་དག་ས་ཡི་ཀ་སུ་ཤན་ཟེར་ཏེ་ང་ཏང་རྒྱ་གར་པ་ནོ་ནེ་ཡོད་ཡ་ལེ། དེ་ནས་ཁོང་ཡི་གཞུང་རེ་ལེ་ན་ང་ཏང་དག་ས་ཨ་མ་ལེ་མང་པོ་ཞིག་དེ་ནས་གུ་རུབ་གུ་རུབ་ཅོས་ཏེ་ལེ་ང་ཏང་དག་ས་ཡི་ཀ་ཊེ་ནིང་བོ་ང་ཏང་འགྲུལ་ལེ་ཉིས་ཏང་ཡིན་ནོག་ཡ་ལེ། སྐྱོད་པ་ང་ཡི་ཕྱིན་ཆད་ལ་ང་ཏང་ཡ་ལེ་ཡི་ཀ་དག་ས་ང་འདྲ་ལེ་དེ་ནས་ང་ཏང་ཡིན་ན་གང་པ་ཚང་མ་ཡ་ང་ཏང་སར་པན་སེ་འདྲ་ལེ་དེ་ན་ཚོ་ང་ཏང་གོ་པ་སབ་འདྲ་ང་ཡ་ཚང་ཀའི་གཞུང་རེ་ལེ་ན་ལེ་དེ་ནས་གོ་མ་ང་ཡ་ཚང་ཀའི་དེ་བོ་ལེ་དེ་ནས་ཡུ་ང་ཏང་ལེ་གཅིག་པོ་མན་པ་གལ་ཏེ་ང་ཏང་ཡུ་མར་ཀེ་ཊིང་ཅིག་ཆ་ན་དེ་ནས་རྒྱ་གར་གང་པེ་ན་ང་ཏང་ཆ་འོ་ཟེར་ད་ཡ་ལེ། སྐྱོད་པ་དེ་རིང་ང་ཏང་ལགས་སེ་ན་ལེ་དེ་ནས་ང་ཏང་སྤེག་ལུས་ཤེས་སི་ནོག་ལེ། ཡུ་ང་ཏང་ལགས་ཡོད་ཀྱག་ལགས་སེ་ན་ང་ཏང་དེ་ནས་ཡིན་ན་སབ་ཌི་བི་ཞན་ང་ཏང་ཁ་རི་ཡོད་ཀྱག་ཁ་རི་ན་ང་ཏང་དེ་ནས་ཅེམ་སག་ཡོད་ཀྱག་ཅེམ་སག་གི་ནང་ན་ང་ཏང་སག་ཏི་ཡོད་ལེ་ནང་ནས་དེ་ནས་ང་ཏང་ལོ་ཀལ་ང་ཏང་བེ་ཀ་རི་རང་ང་ཏང་དུན་ཀིར་བོ་རང་ལེ་ང་ཏང་ཡི་ཀ་ཀུར་ཀུ་རི་ཡ་ལེས་བོ་ང་ཏང་ཅིབ་ནིས་ཀ་ཡི་ཀ་ང་ཏང་བི་ཡ་ནོག་དེ་བོ་ང་ཏང་ཨོལ་ཨིན་ཌི་ཡ་ན་ང་ཏང་སབ་ལའི་ཆ་ནོག་ཟེར་ན་ང་ཏང་སྤེ་ཞིག་ལུས་ཤེས་སུ་ཡོད་ལེ། སྐྱོད་པ་ང་ཡི་ཕྱིན་ཆད་ལ་དེ་ན་གོ་ཤེས་ཡིན་ལེ། དག་ས་ང་ཏང་བིན་ཌི་ཨིན་ཊར་ནེ་ཤ་ནལ་དང་དེ་ནས་HDFC་གཉིས་ཀའི་དེ་ན་ཙམ་ཞིག་མེམ་བར་ཡོད་ན་དེ་ན་ང་ཡི་ང་ནེ་པ་ལ་རི་ཀུ་ཨེསཊ་ཅོས་པེ་ལེ། དག་ས་ང་ཡི་རི་ཀུ་ཨེསཊ་ཁོ་ན་དེ་ནང་ཅོ་ཅན་ལེ། དེ་ནས་ཨི་སེ་ཊབ་པོ་ཙམ་ཐུབ་ང་ཏང་ཆེ་ཅོས་ཏེ་ལེ། དེ་ནས་གང་པ་ཚང་མ་ཙམ་ཞིག་ང་ཏང་ཡིན་ན་ང་ཏང་ནི་བེ་ནི་ཕི་ཤི་རི་ཡོད་ལེ། ཁོང་ཚང་མ་ཌའི་རེཀ་ང་ཏང་ཨིན་ཀམ་བོ་ང་ཏང་ཁོང་ཚང་ཀ་ཡོད་ལེ། ཨ་མ་ལེ་ཡོད་ན་ཀ་ས། ཉེ་རང་མིང་ལེ། ངའི་མིང་སྐར་མ་ནོར་འཛིན་ཁ་ལེ། ཀ་ས་ཉེ་རང་ཡིན་ན་སག་ཏི་ནས། ཀ་ས་ང་སག་ཏི་ནས་ལེ་ན། དེ་ཀ་ང་ཏང་ཕུཌ་པྲོ་སེ་སིང་ཨ་ཟུག་གི་ང་ཏང་ཨི་ནོ་གུ་རེ་ཤན་ཅོ་ས་ལེ། ཀ་ས། དེ་ཀ་ཅོ་ཅེས་ཏེ་ཀ་ནི་ཉེ་ཞ་ཙམ་ཞིག་ཕན་ཐོགས་ཡོང་ཏེ་ནོག་ཡང་ཏེ་སྐོར་ལ་ཀུ་ཤུ། དེ་པེ་ང་ཅ་མ་ཕན་ཐོགས་ཡོང་ཏེ་སེ་ནོག་ཀ་ལེ། དེ་ནས་ཁོང་གོ་བ་སར་པན་བརྒྱུད་དེ་ནས་ཨི་ཀོན་ས་ལ་ཁོང་ཚང་ཀའི་དབུ་མཛད་དེ་དེ་ནས་ང་ཅ་ཡང་ཡུལ་ལ་ཨི་ཟུག་གི་མི་ཤིམ་ཁང་མཛད་ཅེས་པོ་དེ་ནས་ཁོང་ཚང་ཀ་ལ་ང་ཅ་ཚང་མའི་ཕྱོགས་ནས་དེ་ནས་ཐུགས་རྗེ་ཆེ་ཞུ་ཅིན་ཡ་ལེ། དེ་ནས་ང་ཅ་ཨི་དེ་ནས་ཀ་སུ་ཤན་དེ་ནས་ཁོང་རྒྱ་གར་པ་བཞུགས་ཏེ་ནོག་ལོ་ལེ། ཁོ་ཡི་ང་ཅ་ཊི་ལིང་བང་བདེ་མོ་ཅོས་ཏེ་བཏང་འདུག་ཡ་ལེ། དེ་ནས་ང་ཅ་ཨི་ཊི་ལིང་བའི་ནང་དེ་ནས་རྒྱ་ལ་ཆ་ན་ང་ཅའང་དེ་ནས་རྒྱ་ལ་ཆ་ཅེས་འདུག་དེ་ཕི་ང་ཅ་པེ་མ་ཕན་ཐོགས་འདུག་ཀ་ལེ། དེ་ནས་དག་ས་ཉེ་རང་མོ་ལ་རག་ཅིག་ཉེ་ཞ་ཊེ་ནིང་རྒྱག་ཡིན་ན་སལ་མོ་ལ་རག་ལ་ལེ། ཀ་ས། དེ་ནས་ཨི་ཊེ་ནིང་གི་ནང་ཉེ་རང་ཅི་ཅི་ཅིག་ལ་བ་ས་ཡང་ཞག་ཙམ་ཡོད་དུ་ལེ། ང་ཅ་ཨིན་ན་ད་ཏག་རི་བན་གོ་མ་ནས་ཕ་ལ་ང་ཅ་ཟླ་གཉིས་ཤིག་སོང་ཡ་ལེ། སི་ཊ་བོ་ཅོས་ཏེ་ལེ། དེ་ནས་བར་བར་རི་བ་ང་ཅ་རེ་ན་ང་ཅ་བིག་རི་ཕྱོགས་ཡང་ཁེ་ཏུག་ཡ་ལེ། ཨ་ཕྱོགས་བིག་རི་ཡང་ཡོད་ཀྱག་ལེ། དེ་སྟེང་ན་ང་ཅ་ཨི་ཀ་ལེས་པོ་མང་ཆ་ཅོས་པིན་ཡ་ལེ། དེ་ནས་ང་ཅ་དེ་ཕི་མ་ཕན་ཐོགས་ཡང་འདུག་དེ་ནས་ང་ཅ་ཅང་དེ་ན་ང་ཅ་ལོ་བ་ཅིག་ན་ང་ཅ་རང་ང་ཅ་ཨི་ཟུག་ཆ་རག་ལེ། ཧེ་པག་མ་ཆ་རག་ཡ་ལེ། ད་དག་ས་ང་ཅ་ཅི་ཟེར་ན་ཨི་ཀ་རྒྱ་ལ་ཆ་ཅེས་སེ་ཨི་ཟུག་ཆ་ན་ལེ་ང་ཅ་ཡུལ་ལའང་ཕན་ཐོགས་ཆ་ཅེས་འདུག་དེ་ནས་ཨ་ལུ་བ་ང་ཅ་ར་ཡུལ་ལ་བིང་ཏེ་ནོག་ལེ། དེ་ནས་མ་ནི་ང་ཅ་ཕི་ཕན་ཐོགས་འདུག་ཀ་ལེ།